နရိဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနီႉ 2025 ခုနႆႉ ယွင်လာ 27 ရနီႈ သောကြာနီႈ ညစပါး 8 နာရီအချိန်မှာ နရိဇရာ ရခိုင်သတင်းဌာနက နောက်ဆုံး ရရှိထားရေ သတင်းတိကို အကျွမ်းမဲနော်ခင်က တာဝန်ယူ တင်ဆက်ပီးလဝ် ဖြစ်ပါရေ။ ဒီနီႈမှာ နားစွင့်ကဲရဖို့ သတင်းတိကတော့ခ ကျောက်ဖြူက နေရာသုံးခုမှာ တိုက်ပွဲတိ ဆက်လို့ ပြင်းထန်နီရေ ဆိုရေ သတင်း၊ ငလျင် အပျဲကာလ ရခိုင်မှာ စစ်ကောင်စီက တိုက်ခိုက်စွာကြောင့် အရပ်သား 30 ကျော် သေဆုံးခပြီးကေ အယောက် 90 ကျော် ဒဏ်ရာ ရလဟရေလို့ HDCO က ထုတ်ပြန်ခရေ ဆိုရေ သတင်းနန့် ရခိုင်က မြို့နယ်တချို့မှာ စီးပွားဖြစ် လောင်းကစား လုပ်စွာကို AA က တားမြစ် ပိတ်ပင်လိုက်တေ ဆိုရေ သတင်း အပါအဝင် တခြား စိတ်ဝင်စားဖို့ ကောင်းရေ သတင်းတိကို နားစွင့်ကဲရဖို့ ဖြစ်ပါရေ။ ကျောက်ဖြူ မြို့နယ်က နေရာသုံးခုမှာ အာရက္ခတပ်တော် AA နန့် စစ်ကောင်စီတပ်ရို့ အကြား တိုက်ပွဲတိ ဆက်လို့ ပြင်းထန် ဖြစ်ပွားနီရေလို့ သတင်း ရရှိပါရေ။ ယင်း တိုက်ပွဲတိစွာ ကျောက်ဖြူ မြို့နယ် ဂုံးချွိုင် တိုက်နယ် ရေတံရွာ အနားက ပြိုင်းစံကယ်ရွာ အနားဝန်းကျင်၊ မလကျွန်း ဧရိယာဝန်းကျင်နန့် သီပုတ်တောင် တိုက်နယ် ဓညဝတီ ရေတပ်ဌာနချုပ် အနားက ကမ်းသပြေ ကျေးရွာဝန်းကျင်ရို့မှာ ဖြစ်ပွားနီပြီးကေ တိုက်ပွဲ အရှိန်အဟုန် ပြင်းထန်နီရေလို့ ကျောက်ဖြူ ဒေသခံ မြေပြင် သတင်းသမား တယောက်က နရိဇရာကို ပြောပါရေ။ ရေတံရွာ နန့် ပြိုင်းစံကယ်ရွာ အကြားက အနီးနားတိ မလကျွန်းရွာ ဆိုကေ OGT ဖက်ကို AA ထိုးစစ် မလာနိုင်အောင် စစ်ကြောင်း ထိုး တိုက်နီစွာ ဖြစ်ပြီးကေ သီပုတ်တောင် ဖက် ဆိုကေ ကမ်းသပြေကို စစ်ကြောင်း ထိုးပနၤ ရေတပ် ဌာနချုပ်ကို မရောက်နိုင်အောင် ကာကွယ်ပြီးကေ ထောတိုက်နီစွာ ဖြစ်တေလို့ သူက ပြောပါရေ။ စစ်ကောင်စီ ဖက်က အကျအဆုံးတိ ထောပြီးစွာတိ များနီကေလေ့ ဒရုန်း နည်းပညာနန့် အဓိက ပစ်ခတ် တိုက်ခိုက်နီရေလို့ စစ်ရေး သတင်းသမား တယောက်က နရိဇရာကို ပြောပါရေ။ ကျောက်ဖြူ က တိုက်ပွဲ နေရာတိ အားလုံးကို စစ်ကောင်စီ ဖက်က ကြည်းရေလေ သုံးမျိုးနန့် AA ကို တိုက်ခိုက်နီပြီးကေ အာရက္ခတပ်တော် AA ဖက်ကလေ့ လက်နက်ကြီးတိနန့် ပြန်လို့ ပစ်ခတ်နီရေလို့ သိရပါရေ။ ကျောက်ဖြူ မြို့ တိုက်ပွဲ၏ ရှေ့တန်း စစ်မျက်နှာပြင်တိမှာ စစ်ကောင်စီက စစ်ရေး ကျွမ်းကျင်မှု မရှိရေ စစ်သင်တန်း ဆင်း မွတ်စလင်တိနန့် ပြည်သူ့စစ်တိကို အသုံးချနီစွာကြောင့် သေဆုံးစွာတိ ရှိနီရေလို့ စစ်တပ်နန့် နီးစပ်ရေ လူတိက ပြောပါရေ။ ကျောက်ဖြူ မြို့နယ် တိုက်ပွဲ အတွင်းက ပြည်သူ့စစ် အပါအဝင် စစ်ကောင်စီ တပ်သားတိစွာ ကစဉ့်ကလျား ထောပြီးနီပြီးကေ ယင်း အထဲက တချို့စွာ မြို့ထဲကို ထောပြီးလို့ ရှိရေလို့ ဒေသခံတိက ပြောပါရေ။ 2025 ခုနႆႉ ဖေဖော်ဝါရီလ အတွင်းကနေ စလို့ အခု ဇွန်လ နောက်ဆုံးပတ်အထိ ကျောက်ဖြူ မြို့နယ် ရေတံရွာ အနား ပြိုင်းစံကယ် ဝန်းကျင်၊ ဓညဝတီ ရေတပ် ဌာနချုပ် ပတ်ဝန်းကျင် ကျေးရွာ အနားတိမှာ ဖြစ်ပွားခရေ စစ်ကောင်စီနန့် AA ရို့ တိုက်ပွဲ အတွင်း စစ်ကောင်စီ ဖက်က AA ဖက်မှာ တပ်ရင်းလိုက် အလောင်း ဝင်စွာတိ များပြီးကေ ဗိုလ်အဆင့် တပ်ရင်းမှူး အဆင့်တိလေ့ ပါဝင်ရေလို့ သိရပါရေ။ နောက် သတင်းပုဒ် ကတော့ခ ငလျင် အပျဲ ကာလ အတွင်း ရခိုင်ပြည်မှာ စစ်ကောင်စီ တိုက်ခိုက်မှုကြောင့် အရပ်သား အယောက် 30 ကျော် သေဆုံးခပြီးကေ အယောက် 90 ကျော် ဒဏ်ရာ ရလဟရေလို့ အာရက္ခတပ်တော် AA လက်အောက်ခံ လူသားချင်း စာနာထောက်ထားရေးနန့် ဖွံ့ဖြိုးရေး ဆိုင်ရာ ပူးပေါင်းဆောင်ရွက်ရေး ရုံး HDCO က ထုတ်ပြန်ခပါရေ။ ပြီးခရေ မတ်လ 28 ရနီႈက လှုပ်ခတ်ခရေ အင်အားပြင်း ငလျင်ကြောင့် ပြန်လည် တည်ဆောက်ရေး လုပ်ငန်းတိ အရှိန်အဟုန် မြှင့် ဆောင်ရွက်နိုင်ဖို့ အတွက်လို့ ဆိုပနၤ စစ်ကောင်စီက ဧပြီလ 2 ရနီႈကနေ စလို့ အခု ဇွန်လ 30 ရနီႈအထိ အပစ်အခတ် ရပ်စဲခပါရေ။ ယင်း အပစ်အခတ် ရပ်စဲထားရေလို့ ဆိုကေလေ့ ဧပြီလ 2 ရနီႈကနေ စလို့ ဇွန်လ 20 ရနီႈအထိ စစ်ကောင်စီက ရခိုင်ပြည်ထဲက တောင်ကုတ်၊ ကျောက်တော်၊ ကျောက်ဖြူ၊ ပုဏ္ဏားကျွန်း၊ ရသေ့တောင်နန့် သံတွဲ စရေ မြို့နယ်တိက ကျေးရွာပေါင်း 35 ရွာမှာ လေကြောင်း တိုက်ခိုက်စွာနန့် လက်နက်ကြီးနန့် လှမ်းပစ်စွာကြောင့် အပြစ်မဲ့ အရပ်သား 34 ယောက် သေဆုံးခပြီးကေ 91 ယောက် ဒဏ်ရာ ရလဟရေလို့ HDCO က ညက ဇွန်လ 26 ရနီႈက ထုတ်ပြန်ထားပါရေ။ သေဆုံးရေ လူ 34 ယောက် ထဲက 33 ယောက်စွာ လေကြောင်း တိုက်ခိုက်မှုကြောင့် ဖြစ်ပြီးကေ ကျန်ရေ တယောက် ကတော့ခ ရေတပ်ကနေ ပစ်ခတ်ခစွာကြောင့် သေဆုံးခစွာ ဖြစ်တေလို့ HDCO က ဆိုပါရေ။ သေဆုံးရေ လူတိ အထဲမှာ ဆရာ နှစ် ယောက် အရှင် ငါး ယောက် ပါဝင်ရေလို့လေ့ ဖော်ပြထားပါရေ။ ယင်း အပျဲ ထိခိုက်ဒဏ်ရာ ရရေ လူ 91 ယောက် ထဲက 83 ယောက်စွာ လေကြောင်းကနေ ဗုံးကြဲ တိုက်ခိုက်ခစွာကြောင့် ဖြစ်ပြီးကေ ရှစ် ယောက်စွာ လက်နက်ကြီးကျည်ကြောင့် ဖြစ်တေလို့ သိရပါရေ။ အပစ် ရပ်ထားရေလို့ ဆိုပြီးကေ အပြစ်မဲ့ အရပ်သားတိ နေထိုင်ရေ ကျေးရွာတိကို ဗုံးကြဲနီရေ စစ်ကောင်စီ လုပ်ရပ်နန့် ပတ်သက်လို့ ရခိုင်ဒေသခံ ကိုသန်းရွှေမောင် ပြောစွာက စကစ ကနေပြီးကေ ဒီအပစ်အခတ်ရပ်စဲရေးဆိုတဲ့ ခေါင်းစဉ်မှာ သူတို့တော့ စာတို့က ရေးလို့တော့ တင်ထားပါတယ်။ သို့သော်လည်း ယင်းရဲ့ စာရဲ့ဥပဒေအရ သူတို့ ချိုးဖောက်တယ်ပေါ့။ ချိုးဖောက်ပြီးကေ ဒီတိုင်းရင်းသားနယ်မြေတွေမှာ ဗုံးကြဲစွာတွေ တွေ့ရပါတယ်။ ဗုံးကြဲတဲ့အခါ ကျွန်တော်တို့ ဒီရခိုင်ဘက်မှာဆိုလည်း သေဆုံးလို့ဆိုပြီး ဒဏ်ရာရသူတွေလည်း အများအပြား ရှိခဲ့ပါတယ်။ တောင်းတော့နဲ့ဆိုကေ ဒီစကစရဲ့ လုပ်ရပ်တွေကတော့ မူမကျလို့တော့ ကျွန်တော်တို့ မြင်ပါတယ်။ ဒီအဓိကတော့ လေကြောင်းကိုတော့ ဂရုစိုက်ရပါဖို့၊ ဒီသူတို့တော့ ဒီရှုံးနေသရွေ့တော့ သူတို့ ဗုံးကြဲလောက်ဖို့တော့ ကျွန်တော်မြင်တော့ ဒီလောက်တော့ မြင်ပါတယ်။ ဟုတ်ပါ။ အဂု တိုက်ခိုက်မှုတိအတွင်း သေဆုံးဒဏ်ရာရရေလူ အများဆုံး မြို့နယ်စော ကျောက်တော်မြို့နယ် ဖြစ်တေလို့လည်း ဖော်ပြထားပါရေ။ အရပ်သားပြည်သူတိ အိမ်တိအပါအဝင် ဈေးဆိုင်ခန်း၊ စာသင်ကျောင်း၊ ဘာသာရေးအဆောက်အအုံနှင့် တခြားအဆောက်အအုံ စုစုပေါင်း 130 ကျော် ပျက်စီးလဟာရေလို့လည်း HTCO က ဆိုထားပါရေ။ အရာ သတင်းပုဒ်ကတော့အခါ ရခိုင်က မြို့နယ်တချို့မှာ စီးပွားဖြစ် လောင်းကစားတိ ပြုလုပ်လာစွာကို တွေ့လာရရေအတွက် အာရက္ခပြည်သူ့တော်လှန်ရေးအစိုးရက တားမြစ်ပိတ်ပင်လိုက်ကေလို့ သိရပါရေ။ ရခိုင်မှာ စီးပွားဖြစ် ဖဲကစားစွာ၊ ဒိုးစွဲကစားစွာအပါအဝင် တခြားလောင်းကစား ပြုလုပ်စွာရို့ကို မပြုလုပ်က့ဖို့ မြို့နယ်တချို့မှာ အာရက္ခပြည်သူ့တော်လှန်ရေးအစိုးရ၏ ဒေသဆိုင်ရာအုပ်ချုပ်ရေးဌာနတိက အဂုရက်ပိုင်းကနေစလို့ ဆော်ဩလို့ရှိနေပြီ ဖြစ်တေလို့ သိရပါရေ။ ဒေသဆိုင်ရာအုပ်ချုပ်ရေးဌာနတိ၏ အဂုရက်ပိုင်း ထုတ်ပြန်ချက်တချို့မှာ လုံခြုံရေးအရ စိုးရိမ်နေကေရှင် မိဘပြည်သူရို့၏ စားဝတ်နေရေး အလွန်ခက်ခဲနေရှင် တချို့ ဝိသမလောဘသားတိ ဆင်ခြင်တုံတရားမထားဘဲ စီးပွားဖြစ် လောင်းကြေးထက်ပနာ် ဖဲကစားစွာ၊ ဒိုးစွဲကစားစွာအပါအဝင် တခြားနည်းလမ်းတိနှင့် လောင်းကစားပြုလုပ်နေစွာကို လေ့လာတွေ့ရှိရရေလို့ ရေးသားထားပါရေ။ ယင်းလောင်းကစားပြုလုပ်စွာကို မြို့နယ်တချို့မှာ တာဝန်ရှိရေလူတိက ဆော်ဩစွာ၊ သတိပီးစွာတိကို ပြုလုပ်ထားပြီးကေ လိုက်နာမှုမရှိရေလူတိကို တည်ဆဲဥပဒေအရ ထိရောက်စွာ အရေးယူလာဖို့လို့လည်း ဖော်ပြထားပါရေ။ စီးပွားဖြစ် လောင်းကစားပြုလုပ်စွာရေ မိသားစုတိ စီးပွားရေးကို ပျက်စီးစေနိုင်ရေအတွက်နှင့် အဂုပိုင် ကန့်သတ်လိုက်စွာ ကောင်းရေလို့ ရခိုင်လူမှုအဖွဲ့အစည်းတစ်ခု၏ ခေါင်းဆောင်ဖြစ်တေ ကိုဇော်ဇော်ထွန်းက ပြောပါရေ။ လောင်းကစားမှုတိကတော့ခါ ဒီပိုင် ကလေးတိ အများကြီးနဲ့ စီးပွားဖြစ် စီးပွားပြောင်းတိ ကစားစွာတော့ခါ နေပြီးကေ ဒီမကောင်းပါလေနဲ့။ မိသားစုတိ ဘဝတိကိုလည်း ထိခိုက်တယ်။ တိုင်းပြည်စီးပွားရေးကိုလည်း ထိခိုက်တယ်ပါနဲ့။ ယင်းကတော့ခါ ကန့်သတ်စွာကတော့ ကောင်းရေဖက်ကလို့ မြင်ပါတယ်။ ဒီကလေး ဒီဥပဒေစိုးမိုးမှုတိ ဒီဥပဒေအောက်မှာ ကိုယ့်သားကိုယ်သား မခွဲခြားဘဲနဲ့ တပြေးညီနေပြီး ဆောင်ရွက်ဖို့ လိုပါဖို့။ ယကလေး သာရေးနာရေးပွဲတိနှင့် ပျော်ပွဲရွှင်ပွဲတိမှာတော့ခါ သက်ဆိုင်ရာ၏ ခွင့်ပြုချက်နှင့် ကစားခွင့်ရှိစွာကိုလည်း တွေ့ရပါရေ။ ယင်းပိုင် သက်ဆိုင်ရာက ခွင့်ပြုချက်နှင့် ပတ်သက်ပြီးကေ အခွင့်ကောင်းယူပနာ် လောင်းကစားမလုပ်က့ဖို့အတွက်လည်း ထိန်းသိမ်းသင့်ရေလို့ သူက ထောက်ပြပါရေ။ ဒီသာရေးနာရေး ပျော်ပွဲရွှင်ပွဲတိမှာ ခွင့်ပြုဆိုလို့ရှိရင် ဇာလောက် အတိုင်းအတာ ခွင့်ပြုစွာလဲပါနဲ့။ ယင်းတိကလည်း စိတ်ရှိလောက် ရှင်းရှင်းလင်း ဖြစ်စေချင်ပါတယ်။ ဖြစ်ဖို့လိုပါမယ်။ ဒါပေမဲ့လို့လဲဆိုလို့ရှိရင် သာရေးနာရေး ပျော်ပွဲရွှင်ပွဲဆိုပြီးတော့ နေပြီးကေ ဒီစီးပွားဖြစ်ပုံစံမျိုး လောင်းကြေးအများကြီးနဲ့ ကစားနေစွာတိက ထိခိုက်ဖို့ဆိုပါပဲလေနဲ့။ တဖက်မှာလည်း မိသားစုချင်း အပျော်သဘော ကစားစွာတိကို ကြီးလေးရေ ဥပဒေတိနှင့် အပြစ်မပီးဖို့ လိုအပ်တေလို့လည်း သူက ထောက်ပြပါရေ။ ကိုယ့်မိသားစုထဲမှာ ဒီအပျော်သဘော ကစားနေကေဆိုရင် ဒီကိုလည်းတော့ နေပြီးကေ ဒီဥပဒေကောင်းအရ အကောင်းပြမလား နေပြီးကေ ဒီဖမ်းဆီးရေ ကြေးဆုံးတိမှာ ကြားနေရပါတယ်။ ပြီးကေ ဖေသာတောင်းကစားလည်း တချို့ ကြားပါက ယင်းမျိုးကြခါတော့ခါ မကောင်းပါလေနဲ့။ ဒါဖြစ်လို့ဆိုကေ ဒီလောင်းကစား ကစားစွာကလည်း နိုင်ငံတိုင်းမှာ ပိတ်နေစွာ ကိစ္စက မဟုတ်ပါရဲ့။ ဒီလိုဆိုက တချို့ အပျော်အပါးသဘောနဲ့ ကစားစွာတိကို နေပြီးကေ ကြီးလေးဥပဒေတိနဲ့ ပြစ်မှုတိနဲ့ မလုပ်ဖို့ကတော့ခါ လိုပါဖို့။ ရခိုင်မှာ စစ်ကောင်စီလက်ထက်က နှစ်လုံးသုံးလုံးလို့ခေါ်ရေ ရှေးထီလောင်းကစားတိကို အကြီးအကျယ် လုပ်ကိုင်ခခဲ့ကေလည်း အဂုလက်ရှိမှာ ရှေးထိုးခွင့်မပီးဘဲ အာရက္ခပြည်သူ့တော်လှန်ရေးအစိုးရက ပိတ်ပင်ထားရေလို့ သိရပါရေ။ ရခိုင်ပြည်ထဲက အထူးသဖြင့် ကျေးလက်တောရွာတိမှာ ယင်းလောင်းကစားမှုတိကြောင့် လူမှုစီးပွားဘဝတိ ပျက်စီးလို့ရှိနေရေလို့လည်း ဒေသခံတိက ပြောခဲ့ပါရေ။ နောက်သတင်းပုဒ်ကတော့ခါ ရခိုင်ပြည်က ကျောက်ဖြူနှင့် တောင်ကုတ်မြို့နယ်ရို့မှာ မြေမြှုပ်မိုင်း နင်းမိလို့ အမျိုးသမီးတစ်ယောက်နှင့် အမျိုးသားတစ်ယောက်ရို့ ဒဏ်ရာရလဟာရေလို့ သတင်းရရှိပါရေ။ ထိခိုက်ဒဏ်ရာရလာရေ လူတိကရို့ခါ ကျောက်ဖြူမြို့နယ်က ဒေါ်သိန်းမြကြည် 61 နှစ်နန့် တောင်ကုတ်မြို့နယ်က ဦးသိန်းဝင်း 45 နှစ်ရို့ ဖြစ်ပါရေ။ ဒေါ်သိန်းမြကြည်စော ကျောက်ဖြူမြို့နယ် ဂုံးချွင်တိုက်နယ် စေပုပ်ကေထောင် ကျေးရွာက ဖြစ်ပြီးကေ မိုင်းနင်းမိလို့ ခြေထောက်ပိုင်းလဟာရေလို့ သိရပါရေ။ သူစော ဇွန်လာ 25 ရက်နေ့က ကိုယ့်အိမ်ကနေ လမ်းလျှောက်ထွက်ရေ အချိန်မှာ စစ်ကောင်စီ ခမရ 543 တပ်ရင်းအနား တောလမ်းမှာ ထောင်ထားရေ မိုင်းကို နင်းမိလို့ ဘေဖ ခြေထောက်တစ်ဖက် ပိုင်းလဟာစော ဖြစ်တေလို့ ကျောက်ဖြူဒေသခံ အမျိုးသမီးတစ်ယောက်က နရိန်စရာကို ပြောပါရေ။ တောင်ကုတ်မြို့ သိမ်တောင်ရပ်ကွက်က ဦးသိန်းဝင်းစော လယ်သမားတစ်ယောက် ဖြစ်ပြီးကေ ညက ဇွန်လာ 26 ရက်နေ့ ညစာပိုင်းက လယ်ထွန်ရေ အချိန်မှာ မိုင်းကို ပေါက်တူးနန့် ခြိုက်မိခစောကြောင့် ပေါက်ကွဲမှုဖြစ်ပနာ ခန္ဓာကိုယ် အနှံ့အပြားမှာ ဒဏ်ရာရလာစော ဖြစ်တေလို့ တောင်ကုတ်ဒေသခံ အမျိုးသားတစ်ယောက်က ပြောပါရေ။ အာရက္ခတပ်တော် ထိန်းချုပ်ထားရေ မြို့နယ်တိမှာ မိုင်းနန့် စစ်ကျန်လက်နက် အန္တရာယ် ပညာပေး ဟောပြောပွဲတိ မိုင်းအန္တရာယ်ဆိုင်ရာ သတိပေးဆိုင်းဘုတ်တိ မိုင်းအန္တရာယ်ဆိုင်ရာ အသိပညာပေး လက်ကမ်းစာစောင် ဖြန့်ဝေစောတိကို ဆက်တိုက် လုပ်ဆောင်လို့ ရှိကေလေ ဒေသခံတချို့စော လိုက်နာမှု အားနည်းကေစောကြောင့် မကြာမကြာဆိုရေပိုင် မိုင်းပေါက်ကွဲလို့ သေဆုံးဒဏ်ရာရစောတိ ရှိနေရေလို့ သတင်းရရှိပါရေ။ အရာ သတင်းပုဒ်ကရို့ခါ မကွေးတိုင်းဒေသကြီး ငဖဲမြို့ ပဒဲမြို့ အဝင်ဂိတ်တစ်ခု ဖြစ်တေ စစ်ကောင်စီ နတ်ရေကန် ဆီဆိုင်ဂိတ်စခန်းစော အာရက္ခတပ်တော် AA နန့် တော်လှန်ရေးတပ်ဖွဲ့တိ ဝင်ရောက်တိုက်ခိုက်ဖို့စောကို စိုးရိမ်လို့ ရုပ်သိမ်းလဟာယွယ် ဖြစ်တေလို့ စစ်ရေးသတင်းမြစ်တိက ပြောပါရေ။ ပဒဲမြို့အဝင်က နတ်ရေကန် ဆီဆိုင်ဂိတ်မှာ စခန်းချနေထိုင်ခရေ တပ်မ 99 အပါအဝင် စစ်ကောင်စီတပ်သားတိစော ဇွန်လာ 14 ရက်နေ့လောက်ကနေစလို့ စခန်းရုပ်သိမ်းလဟာစော ဖြစ်တေလို့ တော်လှန်ရေးတပ်ဖွဲ့နန့် နီးစပ်ရေ လူတစ်ယောက်က နရိန်စရာကို ပြောပါရေ။ သူရို့တိစော တစ်သုတ်ချင်းစီ စွန့်ခွာလဟာကေစော ဖြစ်ပနာ အင်အားကရို့ခါ အနည်းဆုံး 70 ဝန်းကျင်လောက် ရှိဖို့လို့ သူက ဆိုပါရေ။ ယွန်း နတ်ရေကန် ဆီဆိုင်ဂိတ်စခန်းမှာ စစ်ကောင်စီတပ်သားတိ မရှိပြန်ဖြစ်ကေလေ အနီးနားဝန်းကျင်နန့် ပဒဲမြို့ထဲမှာ အရပ်ဝတ်တိနန့် လာလာလှုပ်ရှားပနာ အခြေအနေ စောင့်ကြည့်နေရေလို့ ပဒဲဒေသခံ အမျိုးသားတစ်ယောက်က နရိန်စရာကို ပြောပါရေ။ အခုရုပ်သိမ်းလဟာရေ ပဒဲမြို့အဝင်က နတ်ရေကန် ဆီဆိုင်ဂိတ်စခန်းကို တော်လှန်ရေးတပ်ဖွဲ့တိက ပြီးခရေ မတ်လာ 30 ရက်နေ့က တစ်ခေါက် ဝင်ရောက်တိုက်ခိုက်ခသေးပါရေ။ လက်ရှိမှာ စစ်ကောင်စီဖက်က ပဒဲက စုံကုန်းအမြောက် ကြည်းတပ်နန့် ကာကွယ်ရေးပစ္စည်းစက်ရုံ ကပစ 14 ကိုရာ အဓိက အခိုင်အမာ ကာကွယ်စောနန့် အင်အား အလုံးအရင်း ဖြည့်ထားရေလို့ ပဒဲဒေသခံ အမျိုးသားက ပြောပါရေ။ ပဒဲမြို့ပြင် ဧရိယာမှာ ကပစ 14 က စစ်ကြောင်းနန့် တပ်မ 99 စစ်ကြောင်းရို့ နေရာယူထားပြီးကေ စစ်ရေးလှုပ်ရှားစောတိ ပြုလုပ်လို့ ရှိရေလို့ ဒေသခံတိက ပြောကေပါရေ။ ဒီနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခစောပါ။ နရိန်စရာက ထုတ်လွှင့်ရေ ရေဒီယိုအစီအစဉ် ဒီမှာပဲ ပြီးဆုံးခပါဗျ။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနန့် သောကြာနေ့ ညစဖာ 8 နာရီအချိန်မှာ ထုတ်လွှင့်ပေးနေစော ဖြစ်ပြီးကေ တနင်္ဂနွေနေ့မှာတော့ခါ မိုးဖာ 9 နာရီမှာ ထုတ်လွှင့်ပေးနေစော ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေခွန်တိအထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန်းနန့် ကိုယ်တောင်းဆိုချင်ရေ တေခွန်ကို နရိန်စရာ TV News chat box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါကေ ဒီပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကြွင်းဦး နရိန်စရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။